ନମସ୍କାର, ଜୟ ଜଗନ୍ନାଥ, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆମେମାନେ ବହୁତ ବଢ଼ିଆ ଅଛୁଁ। ଆଜିକା ମତେ ବହୁତ ଜୋରରେ ଟିକେ ଥଣ୍ଡା ହେଇଯାଇଛେ, କାଏଁଯେ କାଲିକା ବୁଲାବୁଲି କରାହେଇଥିଲା, ଥଣ୍ଡା ପାଏନ୍ ପୁନା ପିଇ ଦେବାର୍ କି। ଆଉ ଆଜିକା ମୋର୍ ଭଏସ୍‌କେ ଟିକେ ଇଗ୍ନୋର କରବେ। ଆଜିକା ଆମର୍ ଘରେ ପୁରା ଜୋରସୋରରେ ଲାଗି ପଡ଼ିଛୁଁ। ଦେଖୁନ୍, ତୁମର ବାପା ଏଠାନେ ଲେସୁନ୍ ଚିଲଉଛନ୍। ହେଲା, ଆଉ ଏଠାନେ ମୁଁ କରୁଛେଁ ଗାଜର ହାଲୁଆ, ଇଆଡ଼େ ଦାଏଲ୍ ବସେଇଛେଁ। କାଏଁ କି ଆଜିକା ଆମ ଘରକେ ଜଣେ ଆସୁଛନ୍, ସେ ଆସଲା ପରେ ଆପଣମାନଙ୍କୁ ମିଟ୍ କରଉଛେଁ। ବହୁତେ କାମ୍ ଅଛି, ଜଲ୍ଦି ଜଲ୍ଦି କରିଦେସି। ସେମାନେ ପହଞ୍ଚି ଆସୁଥିବେନ। ଠିକ୍ ଅଛି, ଆସଲା ପରେ ଆପଣମାନଙ୍କୁ ଦେଖୁଛେଁ। ଦେଖୁନ୍ ସାଙ୍ଗମାନେ, ଇନ ମୁଇଁ ଏଇଟା ମସଲାର ଲାଗି ରେଡି କରୁଛେଁ। ଇନ ବସେଇ ଦେଇଛେଁ ଚିକେନ୍ ପୁଲାଉ। ବାବୁ ଆଉ ତାଙ୍କର ବି ଗୋଟେ ଛୋଟ ବାବୁଟେ ଅଛି, ତ ଦୁଇ ଜଣ ଖାଇବେ ବୋଲି। ଆଜିକା ଗୋଟେ ମାନେ ଆମର ପଶ୍ଚିମ ଓଡ଼ିଶାର ସ୍ପେଶାଲ ଜିନିଷଟେ ରାନ୍ଧମି, ଯେନ୍ଟା ହଉଛି ହେଣ୍ଡୁଆ ପାତଲଘଣ୍ଟା। ଦିଲ୍ଲୀରେ କେହିଁ ପାଇବ ହେଣ୍ଡୁଆ, କେହିଁ ପାଇବ କର୍ଡି? ତ ଘରୁ ଆମେ ଆନିକରି ଆସିଥିଲୁ। ଭାବଲି କି ମାନେ ହେଣ୍ଡୁଆ ପାତଲଘଣ୍ଟା ଟିକେ କଲେ ସେ ଜାଣା ବି ରାନ୍ଧଲେ, ଗାଁ ସୋର୍ ଲାଗ୍ବା ବୋଲିକରି, ସେଥିର୍ଲାଗି ବନାମି ଆଜିକା ହେଣ୍ଡୁଆ ପାତଲଘଣ୍ଟା। ସେମାନେ ଆସିଲେ ରାନ୍ଧି ନି ହୁଏ ବୋଲି ଜଲ୍ଦି ଜଲ୍ଦି ରାନ୍ଧି ଦଉଛେଁ। ଭିଡ଼ିଓର ଲାଷ୍ଟ ତକ୍ ଦେଖିବେ, ବହୁତ ମଜା ଲାଗ୍ବା ଆଜିକା। ସାଙ୍ଗମାନେ, ଆଜିକା ବହୁତ ଏକ୍ସାଇଟେଡ଼ ଲାଗୁଛି, କାହେଲେ କି ଆସୁଛନ୍ ସେମାନେ। ଆଉ ମୁଇଁ ଏଇନା ବାଟ ଦେଖୁଛେଁ ବାଲକୋନିରେ, କେତେବେଲେ ଆସିବେ ବୋଲିକରି। ଇଆଡ଼େ ରନ୍ଧାବଢ଼ା ବି ଚାଲିଛେ, ଆଉ ଇଆଡ଼େ ଆସିବାର ଏକ୍ସାଇଟେଡ଼ ବି ବଢ଼ି ଯାଇଛେ ମୋର୍। ବେଶୀ କିଛି ତ କରବାର୍ ନାଇନ, ଖାଲି ଭାତ କରବାର୍ ଅଛି ଆଉ ଚିକେନ୍ କରୁଛେଁ, ଏଟା ଚିକେନ୍ ବସେଇଛେଁ। ହେଲା, ହେଇଗଲାନ ପନିର, ଦାଏଲ୍, ଆଉ କାଣା କରିଛେଁ, ହେଣ୍ଡୁଆ ପାତଲଘଣ୍ଟା। ହେଲା, ହେଣ୍ଡୁଆ ପାତଲଘଣ୍ଟା ଆଉ ଚିକେନ୍ କରିଛେଁ, ଆଉ ଚିକେନ୍ ପୁଲାଉ ଟିକେ କରିଦେଇଛେଁ ବାବୁମାନଙ୍କର ଲାଗି। ଗାଜର ହଲୱା ବନେଇଛେଁ, ଗରମ ଗରମ ଗାଜର ହଲୱା ଦେବାର୍ ଲାଗି। କାହେଲେ କି ମାନେ ମୋର୍ ହାତଟା ଖାଇବାର୍ ଲାଗି ଟିକେ ବେଶୀ ପସନ୍ଦ କରସନ୍ ସେମାନେ। ତ ସେଥିର୍ଲାଗି ତାକର୍ ଲାଗି ଗାଜର ହଲୱା କରିଦେଇଛେଁ, ଗରମ ଗରମ ଦେମି ବୋଲିକରି। ଘିନି ଆନଲାଟା କାଣା କି ବାହାରଟା ଖୋୟା, କାଁକାଣା କାଁକାଣା ମିଶେଇଥିସନ୍, ତ ଅନହେଲ୍ଦି ଏ। ଘରେ ମୁଇଁ ଭଲ୍ କରି ବନେଇଛେଁ। ଘରର୍ ଖାନା ଦେଲେ ଗୁଟେ ଅଲଗା ହେବା ବୋଲି ଭାବଲି। ଆଉ ସେମାନେ ଆସୁଥିବେ ନ ଇହାଦେ, ସୁଅର ବାପା ନେଇଯାଇଛନ୍। ବେଶୀ ଦୁରିଆ ନାଇଁ ନ ଇନୁ। ବସ୍, 5-10 ମିନିଟ୍ ଲାଗ୍ବା। ତାପରେ ସବୁ ରେଡି କରିଦେଇଛେଁ, ଘର୍ ବି ସବୁ ସଫା ସୁତରା କରିଦେଇଛେଁ, ସେମାନେ ଆସବେ ବୋଲିକରି। ନାଇଁ ହେଲେ ମୋର୍ ଘର୍ ଦୁଆର ତ ଯେନ୍ତା ପଡ଼ିଥିସି ଯେ କହନି ନ। ଦେଖୁନ୍, ଆସିଗଲେ ନାନୀ। ଆସ, ଆସ। ଦେଖୁନ୍ ସାଙ୍ଗମାନେ, ଆସିଗଲେ। Second floor. ଆଜି ପୁରା ମତେ ବହୁତ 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 ଖୁସି ଲାଗୁଛେ, କାହେଲେ କି ୱେଟ୍ କରିଥିଲି ବହୁତ ବେଲୁ। ମୁଇଁ ନେଇ ଯାଏସି ତଲକେ, ବାବୁ ବି ଅଛେ ସାଙ୍ଗେ। ଦେଖୁନ୍ ସାଙ୍ଗମାନେ, ଇ ହେଲେ ନାନୀ। ଲୋଇସିଙ୍ଗା। ଏମାନେ ହେଲେ ନଗାଁ ଖର, ଲୋଇସିଙ୍ଗା ପାଖେ ଯେନ୍ ଅଛେ ଯେ। ଲୋଇସିଙ୍ଗା ପାଖେ ଅଛେ। ହଁ, ଆଉ ଏମାନଙ୍କର ବି ୟୁଟ୍ୟୁବ୍ ଚ୍ୟାନେଲ୍ ଅଛି। ପ୍ରିୟଙ୍କା ସମ୍ବଲପୁରିଆନ, ଆପଣମାନେ ଦେଖିବେ ସମସ୍ତେ। ଆଉ କାଣା କି ୟୁଟ୍ୟୁବ୍ ବନାବାର ତ ମୋର୍ ବହୁତ ଦିନ ହେଇଗଲାନ। ଆଉ ଏଇ ଛୁଆର୍ ଲାଗି ହେନ୍ତା ଟିକେ ଟିକେ କଣ୍ଟିନ୍ୟୁ କରୁଛେଁ, ଆଉ ଟିକେ ବଡ଼ ହେଇଗଲେ, ସ୍କୁଲ ଗଲେ ଫିର୍ ରେଗୁଲାର ଭିଡ଼ିଓ ଦେମି, ଡେଲି ବ୍ଲଗ୍। ଆଉ ବି ଏନ୍ତା ଟ୍ରାଭେଲିଂ ବ୍ଲଗ୍, ଏନ୍ତା ସ୍ପେଶିଆଲ ବ୍ଲଗ୍ ମାନେ ବନଉଛେଁ ଏନ୍ତା। ଆଉ ଇଆଡ଼େ ଅଛନ୍ ଦାଦା। ଆଉ ସୋହନର ବାପା ବସିଛନ୍। ଟିଫିନ୍ ଖାନା ବି ସରିଗଲାନ। ଇଆଡ଼େ ଦେଖୁନ୍, ଚିକେନ୍ କଷୁଛେ ଏବେ ଟିକେ। ଦାଦା, ଟିକେ ଟେଷ୍ଟ କରି ଦେଖ। କେନ୍ତା ଲାଗୁଛେ ଯେ କୁହାବ। ଭଲ୍ ଲାଗୁଛେ ତ? ବନ୍ଦ କରମି ନା? ଦେଖୁନ୍ ସାଙ୍ଗମାନେ, ଏନ ମୋର୍ ଚିକେନ୍ କଷା ହେଇଗଲାନ। ଦାଦା ବି କହିଲେ ଯେ ବହୁତ ବଢ଼ିଆ ଲାଗୁଛେ ବୋଲି କହିଲେ। ଏନ ଏଟା ଦୁହି ଛୁଆ ଖେଲୁଛନ୍, ତାକର୍ ବାବୁ। ବାବୁ, ଟିକେ ହେଲୋ କରିଦିଅ। ବାବୁ, ଟିକେ ହେଲୋ କରିଦିଅ। ହାଇ କରିଦିଅ, ହାଇ କରିଦିଅ। ଦୁଇ ଜଣ ଖେଲବାରେ ମାତିଛନ୍। ଏ ଦୁଷ୍ଟ। ନାନୀ ଇନ ଗାଜର ହଲୱା ଖାଉଛନ୍। ପଚର କେନ୍ତା ଲାଗୁଛେ ଯେ? ବଢ଼ିଆ ଲାଗୁଛେ କହୁଛନ୍। ବହୁତ ଟେଷ୍ଟି ଲାଗୁଛେ ବୋଲଛନ୍। ସାଙ୍ଗମାନେ, ଏଇନା ଆମର ଖାନା ହେଇଗଲାନ, ମାନେ ଖାଉଛନ୍। ଆଉ ଦେଖୁନ୍, ଏଠାନେ ହେଡ଼ୁଆ ପାତଲଘଣ୍ଟା ଖଟା କରିଛେଁ, ପନିର, ଦେଲ୍ ଆଉ ସଲାଡ। ଭାଇମାନେ ଆଉ ସୁମନର ବାପା ଖାଉଛନ୍ ଚିକେନ କଷା। କେନ୍ତା ଲାଗୁଛେ ନାନୀ? ଭଲ୍ ଲାଗୁଛେ? ହେଡ଼ୁଆ ପାତଲଘଣ୍ଟା ବଢ଼ିଆ ଲାଗୁଛେ। ହେଡ଼ୁଆ ପାତଲଘଣ୍ଟା ଭଲ୍ ଲାଗୁଛେ। ବଢ଼ିଆ ଲାଗୁଛେ। ମଟର ପନିର। ସାଙ୍ଗମାନେ, ଇହାଦେ ଜଷ୍ଟ ଖାଇ ସାରଲୁ ଆଉ ଟିକେ ରେଷ୍ଟ ନେଲୁ, ବସି ବୁସା କରି ମଜା ମଜଲିସ୍ ଟିକେ ଚାଲଲା। ଆଉ ଏନ ଦେଖୁନ୍, ଏଟା ଛୁଆମାନେ ଖେଲୁଛନ୍। ବାବୁ, କାଁ କରୁଛୁ ହେନ? ବଲ୍। ଦେଖୁ, ଦେଖୁ, ତମେ ବଲ୍ ଖେଲୁଛ? ଖରା ହଉଛି। ଆଚ୍ଛା। ତ ଏବେ ଧ୍ରୁବ ଘରକେ ଟିକେ ଯିମା। ଭାଇ ଭାଉଜ ଏନ ଯେନ୍ ଓଡ଼ିଶା ବାଲେ ଅଛନ୍ ଯେ, ତାକୁ ଘରକେ ଟିକେ ଯାଇକରି ଏମାନଙ୍କୁ ମିଟ୍ କରିଦେମା, ସେମାନେ କହିଥିଲେ। ନାନୀ, ଯିମା, ଚାଲ। ବାବୁ, ଆ। ଚାଲ, ଚାଲ, ଚାଲ। ଚପଲ ନି ମାଡ଼ ନା, ଚାଲ, ଚାଲ, ପେ କରମି, ଆସ। ପାଇ କରିଦେମି, ଆ। ଚପଲ ନାଇଁ, ଏଇଟା ପାଖଟେ, ଚାଲ। ଦେଖୁନ୍ ସାଙ୍ଗମାନେ, ଏଇଟା ଆମେ ଧ୍ରୁବ ଘରକେ ଯାଉଛୁଁ, ମାନେ ତ ତଲେ ଅଛୁ। ଘରକେ ଆ। ଏ ଭାଉଜ ଘରକେ, ଭାଇ ଘରକେ ବୁଲି ଆସିଛୁ। ବାବୁ ହିଆଡ଼େ ଭାଗୁଛେ। ଆ! ଲାଜେ ହଉଥିବା ଏକଲା। ଇନ, ଇନ ବସ୍, ବସ୍, ଇନ ବସ୍। ସେ ଧ୍ରୁବ କୁଆଡ଼େ ଗଲା? ଶୋଇ ପଡ଼ିଛି। ଏ କାନ୍ଦୁଛୁ କେଁ ହେଲା ଯେ? ହାଇ ଦେଖ ତ କେତେଟି ବଲ୍, କେତେଟି। ଦେଖୁନ୍ ସାଙ୍ଗମାନେ, ଏଠାନେ ଭାଉଜ ଆଣିଛନ୍ ସ୍ପ୍ରାଇଟ୍। ଆଉ ଭାଉଜ ଦଉଛନ୍ ଏତେ ପିଆରେ ବେଲେ ତ ପିଇବାର୍ କେ ପଡ଼ବା। ନାଇଁ ଭାଉଜ? କେନ୍ତା ଲାଗଲା? ଧ, ପିଇବୁ କେ ଧ। କୋଲ୍ଡ ଡ୍ରିଙ୍କସ୍ ପିଏଗା? ହେ ବାଗୋ, ଆମର୍ ସୁମନ ବି ପିଇଦେଲା ରେ ବାପାରେ। ଦି ଜଣ ଖାଉଛନ୍, ମିକ୍ସଚର ଖାଉଛନ୍ ଏଟା। ଠିକ୍ ଅଛେ, ଆମେ ଚାଲଲୁ। Bye bye. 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 Bye bye. ଭାଉଜ ବୋଲି ଦଉଛେ। ହଁ, ଜାଣ କହିଲେ ଚଲବା। ଚିୟର୍ସ। ଦେଖୁନ୍ ସାଙ୍ଗମାନେ, କେତେ ମାନେ ଚିଟ୍ କଲେ ନାନୀ ଯେ, ରହମୁ ବୋଲୁଥିଲେ, ଆଉ ନି ରହବାର୍, ପଲଉଛନ୍। ଆଉ ଥରେ ଆସମୁ କେବେ ବୁଲି। ଆଉ ଏଇଟା ଦେଖୁନ୍, କେତେ ଅନ୍ଧାର ହେଲାନ, ହେଲା। ଆଉ ଏବେ କା ଯାଉଛନ୍ ଛୁଆ ଗୁଟେ ଧରିକରି, ଯେତେ କହେଲୁ ବି ନି ମାନଲେ। ମୁଁ ତାକର୍ ଡ୍ୟୁଟି ଅଛି କି ନି ବେଲେ ହେଥିଲାଗି କାଲକେ ସକାଲୁ ଯିବେ ଡ୍ୟୁଟି, ତ ହେଥିଲାଗି ଯାଉଛୁନ। ତ ତୁମେ କେବେ ଥରେ ବୁଲି ଯିବ ହେନ୍ତା। ଆମେ ବି ଯିମୁ। ଦେଖିକିରି। ଆନା ଜାନା ତ ଏନ୍ତା ଲାଗିଥିବା ନ। ହଁ। ଆଉ ରହି କେନ ହଉଛେ ଯେ। କେତେ ଅନ୍ଧାର ହେଲାନ, ଛୁଆ ଗୁଟେକେ ଧରିକରି ଯାଉଛନ୍, କହେଲେ ବି ନି ମାନବାର୍ ହେଲା। ଆଉ ଦାଦା ଆଉ ସୋହନର ବାପା କରି ଗଲେନ। ଆଉ ସେମାନେ ବାଇକ୍ରେ ଯାଇଛନ୍, ଆମେ ଅଟୋରେ ଯିମୁ, ଅଟୋ କରମୁ, ମେଟ୍ରୋ ଷ୍ଟେସନ୍ ତକ୍ ଯିମୁ। ତ ଏଇଟା ଯାଉଛୁଁ ଚାଲି ଚାଲି କରି, ଆଗରେ ଅଟୋ କର୍ମା, ଆଉ ଅଟୋରେ ଆଉ ଘର ବି ଦେଖମୁ ଆମେ ଆସିକିରି। ଆଉ ଫାର୍ଷ୍ଟ ଟାଇମ୍ ତ ଏଇଟା ଆସଲୁ, କାଣା କି ଏଇଟା ସାହା ମୋହମ୍ମଦ। ସାହାବାଦ ମୋହମ୍ମଦପୁର ଗାଁ ନା। ମୋହମ୍ମଦପୁର। ଦେଖିଲୁ ଫାର୍ଷ୍ଟ ଟାଇମ୍ ଏଇଟା। ଏୟାରପୋର୍ଟ ପାଖେ। ଥଣ୍ଡା ବି ଲାଗଲାନ। ଥଣ୍ଡା ବି ଲାଗୁଛେ, ଫେର୍ ବି ଯାଉଛନ୍ ହେଲା। ଇନ ଏଇଟା ଅଟୋ କରା ହଉଛେ। ଅଟୋ ଷ୍ଟେସନ୍ ଇନ ପାଖଟେ। ଚାଲିକରି ଗଲେ ବି ଚଲବା, କିନ୍ତୁ ଅଟୋରେ ପଲେ ବି ଟାଇମ୍ ହେଇଗଲାନ ନା। ଅଟୋ ବାଲା ବି ଆମକୁ ଫ୍ରଡ୍ କରୁଛେ ହେଲା। ଇନୁ 1 କିଲୋମିଟର ହେବା, 1-2 କହୁଛେ କି 40 ଟଙ୍କା ନେମୁ ବୋଲଛନ୍, ଯେନ୍ଟା କି 10 ଟଙ୍କାରେ ଆମେ ପଲେଇ ଯିମୁ ହେଲା। ସେଥିର୍ଲାଗି ଚାଲତେ ଯାଉଛୁଁ। ଚାଲି ଚାଲି ଯିମା ଚାଲ। ଆଉ ଟାଇମ୍ ପାସ୍ ବି ହେଇଯିବା ଦୁଇ ଜଣଙ୍କରଟା। ବହୁତ ଟାଇମ୍ ପରେ ଆମେ ଭେଟିଛୁ, ନାଇଁ ନାନୀ? ବହୁତ ଟାଇମ୍ ପରେ ଏଇଟା ମିଟ୍ କରିଛୁ, ସେଥିର୍ଲାଗି। ଆଉ ଚାଲତେଲ୍ ଗଲେ ଥଣ୍ଡା ମାସେ ଗୁଟେ ମଜା ଅଲଗା ହେଲା, ଗହଦି ପଡ଼ବା ସେଟା। ଝାଲ ବୁହି ଦେବା, ଜ୍ୟାକେଟ୍ ଖୋଲବାର୍କେ ପଡ଼ବା। ଦେଖୁନ୍ ସାଙ୍ଗମାନେ, ଆମେ ମେଟ୍ରୋ ଷ୍ଟେସନ୍ ପହଞ୍ଚି ଗଲୁ, ସେକ୍ଟର 8। ଏଠାନୁ ଏବେ ମାନେ ଯିବେ ନ ଭିତରକେ, ତ ଆମେ ଏଣ୍ଟ୍ରି କରି ନି ପାରୁ, କାଲିକି ଟିକେଟ୍ କରା ଲାଗ୍ବା। ଆଉ କେନ୍ତା ଲାଗଲା କହ ଆଜିକା? ହଁ, ବହୁତ ବଢ଼ିଆ ଲାଗଲା, ଏତେ ଦିନ ପରେ ଭେଟ କଲୁ ଯେ। ଆଉ ତୁମେ ଦିନେ କେବେ ବୁଲି ଆସ, ସପରିବାର ସମସ୍ତେ। ଆଉ ହେନ୍ତା ଖାନା ପିନା କର୍ମା, ମଜା ମସ୍ତି, କଥାବାର୍ତ୍ତା ବହୁତ ଦିନ ପରେ। ଯେତେବେଲେ ଯେ ଆମର ଆର ଲୋକ୍ ମାନଙ୍କର ମାନେ ବେଶୀ ଘରକେ ତ ଦେଖ ବେଶୀ ଖୁଜା ଲାଗ୍ସି ଏକା। ହଁ। ଆଉ ତୁମେ ତ ଯିବାର କେତେ ନୂଆଖାଇରୁ ଆସିଲ ନା, ନାଇଁ ଯିବାର ନା? ହଁ। ତ ଏନ୍ତା ନିଜର ଲୋକକେ ନିଜର ମାନେ ଦେଖିଲେ ବେଶୀ ଏକା ଭଲ ଲାଗ୍ସି। ହଁ। ତ ଆଉ ବାଏ ବାଏ। ହନ୍, ଆଉ ବାବୁ ଯୋଡ଼ି ଖେଲୁଛନ୍ ଭାଇ ସାଙ୍ଗେ। ଭାଇ ଏବେ ମେଟ୍ରୋ ଷ୍ଟେସନ୍। ପୁରା ଦେଖୁନି ମାନେ ଏବେ ଯାଉଛନ୍ ନ। ଭାଇ ଯିବୁ? ବାଇ କରବୁ? ଭାଇକେ ବାଇ କରବୁ? ଠିକ୍ ଅଛି ସାଙ୍ଗମାନେ। ବାଏ ବାଏ। ବାଏ। ବାବୁ, ବାଏ ବାଏ। ନାଇଁ ବେଟା, ନାଇଁ। ଚଲବା, ଚଲବା। ଇ ଛୁଟି ବନ୍ଦ ନା, ବନ୍ଦ। ଓକେ। ଭଲ ଥା, ଭଲ ଥା। ବହୁତ ଖୁସ ରହ ରେ ବେଟା। ଏ ଛୁଆ ଦେଖୁଛ, 2.5 ବରଷ ହଉଛେ, ପୁରା ଜୁହାର କରୁଛେ। ଠିକ୍ ଅଛି, ବାଏ। ବାଏ ବାଏ। ଠିକ୍ ଅଛି ସାଙ୍ଗମାନେ, ଏମାନେ ତ ଗଲେ, ବାବୁ ବି ଯିବା କହୁଛେ। ଯିବା, ଯିବା। ଏମାନେ ତ ଗଲେ, ବାବୁ ବି ଯିବା କହୁଛେ, ବାବୁଟାକୁ। ଆଉ ରହ ରହ କହିଲୁ, ନି ରହିଲେ, ବାଧ୍ୟ କଲୁ। କାଲିକା ଡ୍ୟୁଟି ଥିଲା ଭାଇର, ସେଥିର୍ଲାଗି। ଯଦି ଦେଖୁନ୍ ସାଙ୍ଗମାନେ, ଏଇଟା ମାର୍କେଟ ଟିକେ ପଲେଇ ଆସିଲୁ ଆମେ, କାହେଲେ କି ଆଲୁ ଟମାଟୋ ସରି ଯାଇଥିଲା, ସେଥିର୍ଲାଗି। ଇଆଡ଼େ ଆଗରେ ମାର୍କେଟ ବି ବସିଛେ। ଇନ ଏଇଟା ଟମାଟୋ ଟିକେ ବି ନେମା, 30 ଟଙ୍କା କିଲୋ କହୁଛେ। ଯାଉଁ। ଦେଖୁନ୍ ସାଙ୍ଗମାନେ, ଟମାଟୋ ଆଉ ଆଲୁ କିଣା ହେଇଛେ। ଏବେ ଘରକେ ଯିମାନୁ, ଲେଟ୍ ହେଇଗଲାନ ବେଶୀ। ଯଦି ଭିଡ଼ିଓ ଭଲ ଲାଗଲା ବେଲେ ଲାଇକ୍ କରିଦେବେ, ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ, ବହୁତ ମାତ୍ରାରେ ସେୟାର କରିଦେବେ।